ཉེ་ཆེས་པའི་ལ་དྭགས་སི་ཡུལ་མི་ལྷན་རྒྱས་ཡང་ཏེ་ནང་ནེ་ཡང་ནོ་ནོ་མོ་ཚང་མ་ཇུ་ལེ། ཡང་ལན་ཅིག་ཉེ་ཆེ་ནང་ནེ་མང་པོ་ཞིག་གི་ང་དྲིན་ཞུགས་ཏེ་ཏེ་ནེ་འདི་ལན་ནེ་ཨི་ལེག་ཤན་ནི་ནང་ང་ཞེ་བོཊ་པོ་ཀ་ཟུག་ཞིག་ག་བཏང་དགོས་ཤེས་ཨིན་ནོག། ཅི་བསམ་ཚུལ་ཞིག་གི་ལ་ད་ནེ་ཀ་བཏང་དགོས་ཤེས་ཨིན་ནོག། ཡང་སུ་འ་བཏང་དགོས་ཤེས་ཨིན་ནོག། ད་སུ་འ་བཏང་དགོས་ཤེས་ཨིན་ནོག་པོ་ད་ང་ཞུ་ཐུབ་ཅེས་མི་རག། ཨིན་ནའང་ཀ་ཟུག་བསམ་བློ་ཞིག་གི་ལ་ད་ནེ་ཀ་བཏང་དགོས་ཤེས་ཨིན་ནོག། ཡང་ང་ཨིན་པིན་ན་ངས་ཅི་ཞུ་ཅེས་རག། ཏེ་བོ་ངས་ཞུ་ཐུབ་ཅེས་རག། དང་པོ་ད་འདི་ལན་ནེ་ཨི་ལེག་ཤན་བོ་ཏེ་ནེ་རྒྱལ་རབས་སི་ནང་ལུས་ཤེས་ཤིག་ཆ་ཅེས་ཨིན་ནོག། ཨི་བེལ་ད་ནེ་ཀ་ཏེ་ནེ་ལ་དྭགས་སི་མ་ཡོངས་པ་ཡང་ན་ཕིའུ་ཅར་རི་མག་དན་བོ་ཏིང་ཅེས་ཙོགས་ཆ་ཅེས་ཨིན་ནོག། ཏེ་ནེ་ཡང་ཅིག་ཅིག་ཏེ་ཟུག་ཨིན་པ་སང་ན་འདི་ལན་ནེ་ཨི་ལེག་ཤན་བོ་ང་ཏང་ཡར་རྒྱས་སི་སྤེ་རའི་ཨི་ལེག་ཤན་མེན་ནོག་སམ་མ་རག། ཌི་ཝེ་ལོབ་མེནཊ་སི་སྤེ་ར་མེན་ནོག། ང་ཏང་ཟམ་པ་ཀ་རུ་བཏང་ང་ཏང་ལབ་ཏ་ཀ་རུ་ཕེས་ང་ཏང་ཅི་ཅི་ཡར་རྒྱས་ཅོས་ཏེ་གུན་ནི་སྐོར་ལ་མེན་ནོག་ཞུ། འདི་ལན་ནེ་འདེམས་སྐོས་པོ་ང་ཏང་སྲུང་སྐྱོབ་བི་སྐོར་ལ་ཨིན་ནོག། ཡང་སུ་མི་ཞིག་ཡ་སེམས་ཅན་ཞིག་གང་སྐྱིད་པོ་ནང་རྒྱགས་ཤེས་སི་སྐོར་རེ་སང་གོ་མ་སོན་ཏེ་བོ་ལུས་སེ་ན་མི་ལུས་སྲུང་སྐྱོབ་པོ་སེཕ་ཊི་གོ་མ་ཡོང་ཅེས་ཨིན་ནོག། ཏེ་ནེ་ཌི་ཝེ་ལོབ་མེནཊ་ཡོང་ཅེས་ཨིན་ནོག། ཏེ་ཕི་ཡ་འདི་ལན་ནེ་ཨི་འདེམས་སྐོས་པོ་སེཕ་གཱརཌ་ཟེར་ད་ནེ་ཀ་ང་ཏང་ལ་དྭགས་ལ་སྲུང་སྐྱོབ་ཅིག་ཐོབ་བོ་ག། ང་ཏང་ཀ་ལ་དྭགས་པོ་ཨིན་རྒྱལ་རབས་ནེ་ཏེ་ཚུལ་ལེ་ཀ་ཡར་རྒྱས་ཅོ་ཉན་ནོག་ག་མི་ཉན་ནོག། ཏེ་དོན་རྩ་ཁོ་རང་ཐག་བཅད་བཏང་ཅེས་སི་འདེམས་སྐོས་ཤིག་ཨིན་ནོག། ཏེ་ཕི་ཡ་མ་ཐུགས་བསམ་སལ་ཏེ་འདེམས་ཤོག་སལ་དགོས་ཤེས་ཨིན་ནོག། ད་ཏེ་ནེ་ཏེ་ཙོགས་ཨིན་པ་ནེ་དང་པོ་སྤེ་ར་བོ་ད་ངས་ཨི་བོ་ཞུ་ཅེས་རག། གལ་ཏེ་སྐ་ཏོ་ང་ཏང་བི་ཇེ་པི་སྡེ་ཀ་བོའི་བཀའ་དྲིན་ལ་ཏེ་ནེ་ལ་དྭགས་ལ་ཡུ་ཊི་ཐོབ། ཏེ་སྡེ་བོའི་ལ་དྭགས་ལ་སྲུང་སྐྱོབ་བང་བཏང་ཅེས་པོ་ཐག་བཅད་དེ་བཏང་ཏན་ཏན་ཆ་ན་གསལ་པོ་ཆ་ན་ཏེ་ནེ་ང་ཙོགས་ཤིག་གི་ནི་ཐུགས་རྗེ་ཆེ་ཞུ་ཨིན་ཅིག་དང་བློ་ཁེལ་ཆ་ཅེས་ཤིག་ཡོད་ན་ཏེ་ནེ་བློ་ཁེལ་སོང་སྟེ་བི་ཇེ་པི་ཡ་བོཊ་བཏང་ཅེས་རག། ཅི་ཟེར་ན་ང་ཏང་སྲུང་སྐྱོབ་པོ་ཇུ་ཟེར་ཏེ་ཐོབ་བད་ན་ཏེ་བོ་ཚང་མའི་སང་བདེ་མོ་ཨིན་ནོག། ཡུ་ཊི་ཐོབ་སྟེ་སྟིང་ནེ། ད་གལ་ཏེ་ཨི་སྲུང་སྐྱོབ་པོ་སིགས་ཤེ་ཌུལ་ཡ་ཤེ་ཌུལ་དྲུག་པའི་སྲུང་སྐྱོབ་པོ་ཐོབ་ཅེས་སི་ནང་ཙ་པིག་གང་ཐེ་ཚོམ་ཡོད་ན་རལ་ཉག་ཙམ་ཞིག་གི་ཐེ་ཚོམ་ཞིག་ཡ་ཏེ་ནེ་ཨིན་ནའང་ང་སྐྱོན་ཞིག་མེད་ན་ཧེ་ཟེར་ཅེས་ཙོགས་ཀ་ལུས་ན་ཏེ་ནེ་ཇུ་ཟེར་ཏེ་ཐོབ་ཅེས་མེན་ནོག་ཟེར་ཁན་བོ་ཧ་གོ་དགོས་ཤེས་རག། ཏེ་ནེ་ར་ཏེ་ཐོབ་ཅེས་ཁག་ཅན་ཆ་ན་ལྐོག་སྟེ་ཁྱོང་ཅེས་ཁག་ཅན་ཆ་ན་ཏེ་ནེ་ནི་ངས་ཀོང་རེས་ཡང་ན་ཨམ་ཨ་དམི་པར་ཊི་ཡ་བོཊ་བོ་བཏང་ཅེས་རག། ད་ཨི་བོའི་ཀ་ཙ་པིག་ཡང་ཞིབ་གསལ་ཅོས་ཏེ་ཞུ་ན་ཏེ་ནེ་གལ་ཏེ་ཇུ་ཟེར་ཏེ་ཐབས་བདེ་མེད་ཀ་ཐུགས་རྗེ་ཆེ་ཟེར་རིན་ཅིག་དང་ཐུབ་ན་ངས་ཞུས་པིན། བི་ཇེ་པི་ཡ་ངས་བོཊ་བོ་བཏང་ཅེས་རག། ཅི་ཞུ་ན། དེ་རིང་ལ་དྭགས་སི་ནང་ང་ཐེ་ཚོམ་མ་མང་པོ་ཡོད་དེ་ནོག། གཞན་ད་བི་ཇེ་པི་ཡུ་ཊི་བཏང་ཟེར་ཏེ་སུ་ཡ་བཀའ་དྲིན་ཚོར་ཏེ་མེད་དེ། བི་ཇེ་པི་འགོ་འཛུགས་པའི་ཀ་སིགས་ཤེ་ཌུལ་ལའང་ལ་དྭགས་ལ་བཏང་ང་མོལ་ཏེ་ཡོད་པིན། ཨིན་ནའང་ཏེ་གཞུང་པའི་ནང་ང་ཏེ་ནེ་སྤེ་ར་སྣ་ཚོགས་ཤིག་ཀ་ནེ་ཅི་བཤད་ཡོངས་ཏེ་ཨིན་ནའང་སིགས་ཤེ་ཌུལ་ལ་དྭགས་ལ་ཁག་ཅན་མེན་ནོག་ཟེར་ར་ཙོགས། སིགས་ཤེ་ཌུལ་ལ་དྭགས་ལ་འཕྲོད་ཅེས་མེན་ནོག། ཨི་བོའི་གྱོང་ཡོང་ཅེས་ཨིན་ནོག་ཟེར་ཀ་ནེ་སྤེ་ར་སྤེལ་ཁན་གུན་ནེ་བཞག་སྟེ་དེ་རིང་ལ་དྭགས་པ་ཚང་མའི་ནང་ནེ་བི་ཇེ་པི་ཕི་ཡ་ཙ་པིག་ཡིད་ཆེས་པོ་ཚར་ཆ་ཙོགས་ཤིག་སོང་སྟེ་ཨིན་ཏེ་འདུག་ག་ལེ། ད་ཨིན་ནའང་ཉེ་ཐུབ་པའི་ཞག་གུན་ནི་ནང་ཏེ་ནེ་བི་ཇེ་པི་སྡེ་རང་ངི་ཅི་ཟེར་ང་ཏང་ངི་ཁ་ཆད་གུན་ནི་ཐོའི་ནང་མེ་ནི་ཕེསི་ཊོའི་ནང་ཏེ་ནེ་ཨང་དང་པོའི་ཀ་སིགས་ཤེ་ཌུལ་མོལ་ཏེ་བོར་ཏེའང་འདུག། སོང་པ་ཏེ་ཕི་ཡ་ང་ཏང་ངི་ཏེ་བོའི་ཀ་ཕྱོགས་ཤིག་ནེ་ཡིད་ཆེས་ཅོ་དགོས་ཤེས་ཨིན་ནོག་པ། ཨིན་ནའང་མི་མང་པོའི་ནང་ང་གོ་མེ་ང་ཏང་ངི་ཅི་ཟེར་ཅེན་ད་ཁ་ཚིག་ན་ཏེ་ནེ་ད་རང་ཕུ་བཏང་སྟེ་ཐུང་ང་ནོག་ཡོད་མི་རུ་ལེ། ཏེ་ཙོགས་ཤིག་ག་མི་གུན་ནེ་ཙ་པིག་ཐེ་ཚོམ་རྣམ་རྟོག་ཡོད་ད་སམ་མ་རག། ད་ཏེ་ཐེ་ཚོམ་པོའི་ནང་ནེ་ཐར་ཅེས་སི་ཕི་ཡ་ཀ་ཟུག་བློ་ཁེལ་ཅིག་བི་ཇེ་པི་ང་ཏང་སལ་དགོས་ཀ་བོའི་སྟིང་ནེ་ཏེ་ནེ་ང་ཏང་ཡང་མ་ཐག་པོ་ཉམ་པོ་ཁོང་ང་བོཊ་བཏང་ཨིན་ཞུ་ན་ངས་ཨི་བོ་ཞུ་ཅེས་རག། བི་ཇེ་པི་དབུ་སྐྱོང་གུན་ལ་གལ་ཏེ་ང་ཏང་སེམས་པ་དྲང་སྟེ་ལ་དྭགས་ལ་སིགས་ཤེ་ཌུལ་ལི་སྲུང་སྐྱོབ་ཁྱོང་ཅེས་པོ་བདེན་པ་ཨིན་ན་ནི་ཏེ་བོ་མི་མང་ལ་མ་གསལ་པོ་ཆ་ཅེས་སི་སྤེ་ར་རིག་སལ་དགོས་ཤེས་ཨིན་ནོག། དཔེར་ན་ཅི་རིག་ཡོང་ཉན་ཅེས་ནོག། ཅིག་ཅིག་ཡོང་ཉན་ཅེས་ཨིན་ནོག་ཞུ་ཁོང་ང་གལ་ཏེ་ཁྱབ་བསྒྲགས་ཅོས་ཏེ་མོལ་ན་ཀི་ང་ཞ་གལ་ཏེ་རྒྱལ་ཏེ་ཡོང་ན་ཏེ་ནེ་བདུན་ཞག་དང་པོ་ཁུ་རི་ན་ང་ཞེ་རང་སྐྱོང་ཚོགས་པའི་འཛོམས་རེ་ནང་ང་ ཐག་བཅད་བཏང་ཅེས་ཨིན། རེ་ཟོ་ལུ་ཤན་ཅོ་ཅེས་ཨིན། ལ་དྭགས་ལ་སིགས་ཤེ་ཌུལ་ལི་སྲུང་སྐྱོབ་ཅིག་པོ་དགོས་ཤེས་ཨིན། ན་གསུམ་ན་ཅི་ཟེར་ང་ཏང་ཌོ་མི་སའིལ་ནང་371མན་པ་ལ། ཨིན་ན་སིགས་ཤེ་ཌུལ་ལི་ནང་ལ་དྭགས་ལ་དགོས་ཨིན་ཟེར་ཏེ་ང་ཞེ་ཐག་བཅད་བཏང་ཅེས་ཨིན། རེ་ཟོ་ལུ་ཤན་པཱས་ཅོ་ཅེས་ཨིན། དང་པོ་བདུན་ཞག་ཁོ་རི་ནང་ང་མོལ་ཏེ་ཁོང་ངི་ཁ་གཏོར་ཏེ་ལག་པ་བཅད་དེ་སལ་ལད་ན་ཏེ་ནེ་ང་ཏང་ཐེ་ཚོམ་ཉུང་ང་ཆ་ཅེས་ཨིན་ནོག། ཏེ་ན་ཙོགས་ལ་ཡང་ཐབས་ཅིག་ཅིག་ཨིན་ནོག། དེ་རིང་ལ་དྭགས་ལ་བི་ཇེ་པི་ཕྱོགས་ནེ་ཏེ་ནེ་དབུ་སྐྱོང་མང་པོ་ཞིག་གཙོ་གཞུང་ནེ་སྐྱོད་དེ་ཅིག་བཏང་ཡོད། ཏེ་ཁོང་ནེ་ཅི་མོལ་འདུག་པའང་ང་ཏང་གཟིགས་དགོས་ཤེས་ཨིན་ནོག། གལ་ཏེ་ང་ཏི་རི་དབུ་སྐྱོང་གུན་ནེ་ལ་དྭགས་སི་གུན་ནེ་ང་ཞེ་སིགས་ཤེ་ཌུལ་ཁྱོང་ཨིན་ང་ཞེ་ཨ་ཀ་བྲིས་ཏེ་ཡོད་མོལ་ལད་ན། ཨིན་ནའང་གཙོ་གཞུང་ནེ་སྐྱོད་ཁན་ནི་དབུ་སྐྱོང་གུན་ནེ་ཡུ་ཅི་ཤེས་ང་ཞ་སྟན་ཉན་ཟེར་ཉན་ཅེས་མི་རག་མོལ་ལད་ན། ཏེ་ནེ་ང་ཏང་ཐེ་ཚོམ་ཟ་དགོས་ཤེས་ཨིན་ནོག། ཏེ་ནེ་ཡུ་བོ་ཇུ་ཟེར་ཏེ་ཐོབ་ཅེས་ཤིག་མ་ནོག་བསམ་དགོས་ཤེས་ནོག། གལ་ཏེ་གཙོ་གཞུང་ནེ་སྐྱོད་ཁན་ནི་དབུ་སྐྱོང་གུན་ནེ་ཡང་ཏེ་ཙོགས་བརྗོད་བྱ་སལ་ལད་ན། ཏེ་འི་བོ་ང་ཞེ་དང་པོའི་ཀ་བོར་ཏེ་ཡོད། འི་བོའི་ཀ་ང་ཞེ་ཅི་ཉན་ལག་ལེན་ཅོ་ཅེས་ཨིན་མོལ་ལད་ན་ཡང་ང་ཏང་ཡིད་ཆེས་སྐྱེ་དགོས་ཤེས་ཨིན་ནོག། ཡང་ཇུ་ཟེར་ཏེ་བོཊ་པའང་སལ་དགོས་ཤེས་ཨིན་ནོག། ཏེ་ན་ཙོགས་ལ་ཏེ་ནེ་གསུམ་པ་བོའི་ཀ་ཁོང་ངི་ང་ཏང་ཡང་བློ་ཁེལ་སྐྱེ་བཅུག་ཅེས་སི་ཕྱག་ལས་ཤིག་ཅི་མཛད་ཉན་ཅེས་ནོག་ཞུ་ན། ཏེ་ཁོང་ངི་ཁྱབ་བསྒྲགས་མཛད་དེ་མི་མང་ལ་མོལ་ན། གལ་ཏེ་ཏེ་ནེ་ཡང་ང་ཞེ་གཞུང་ཡོངས་ཏེ་གཙོ་གཞུང་ངི་སིགས་ཤེ་ཌུལ་ལི་སྲུང་སྐྱོབ་ལ་དྭགས་ལ་མ་བཏང་ན། ཏེ་ནེ་ང་ཞ་རང་སྐྱོང་ཚོགས་པ་གང་མ་དགོངས་ཤོག་གནང་སྟེ་འི་བོའི་རྒྱབ་འགལ་ལ་རྩོད་པ་ཅོ་ཅེས་ཨིན་ཟེར་ཏེ་ཁ་གཏོར་ཏེ་མོལ་ན། ཏེ་ནེ་ང་ཏང་ལ་དྭགས་པ་ཚང་མའི་སེམས་ལྟ་སྟེ་ངའི་བསམ་པའི་ནང་བི་ཇེ་པི་ཡ་ང་ཏང་ཡུ་ཊི་ཕི་ཡང་ཐུགས་རྗེ་ཆེ། ཏེ་ནེ་འི་བོ་སལ་ཅེས་སི་ཕི་ཡང་བཀའ་དྲིན་ཆེ་ཟེར་རིན་ཅིག་དང་བོཊ་སལ་དགོས་ཤེས་ཨིན་ནོག། ངའི་བསམ་པའི་ནང་འི་བོའི་ཀ་ནེ་ཀོང་རེས་ལ་མ་ནེ་ཕམ་པོ་ཚོར་ཅེས་མེད་ནོག། ཅི་ཡ་ཞུ་ན་ཀོང་རེས་སི་གོ་མ་ནེ་ཀ་རིག་འཛིན་ཇོ་ར་འོ་ནེ་མོལ་ཏེ་ནོག། གལ་ཏེ་བི་ཇེ་པི་ཡུ་ཊི་བོ་བཏང་སྟེ་སྟིང་ནེ་སིགས་ཤེ་ཌུལ་ལའང་དང་པོ་ཨ་ཁྱོངས་ཏེ་སལ་ལད་ན། ཏེ་ནེ་ང་ཞ་མ་ནེ་འདེམས་སྐོས་ཁོ་རང་ང་ལང་མི་ལངས། དུས་26པོ་གང་མ་སལ་ཨིན་མོལ་ཏེ། སོང་པ་གལ་ཏེ་ཁོང་ངི་འི་ཙོགས་ལ་ཁ་གཏོར་ཏེ་ལག་པ་བཅད་དེ་བྲིས་སེ་སལ་ན་ཏེ་མོལ་ཁན་བོ་ནང་ཙོགས་ཆ་ཅེས་ཨིན་ནོག། ཡང་ངའི་བསམ་པའི་ནང་ཀོང་རེས་སི་འཐུས་མི་ཚང་མའང་ཨ་པའི་འཐུས་མི་ཚང་མའང་ཐད་ཨིན་ནའང་ལ་དྭགས་སི་ཕན་ཐོགས་སི་ཕི་ཡ་ཏེ་ང་ཞ་མ་ནེ་མ་སལ་ནའང་འགྲིག་བོཊ་མོལ་ཨིན་བསམ་མ་རག། ཏེ་ཙོགས་གལ་ཏེ་ཁ་གཏོར་ཏེ་ཁོང་ངི་བྲིས་ཏེ་ཁོང་ངི་དབུ་སྐྱོང་གུན་ནེ་ཡང་གཙོ་གཞུང་ངི་དབུ་སྐྱོང་གུན་ནེ་ཡང་མོལ་ལད་ན། ཏེ་ནེ་ང་ཞེ་རེ་ཟོ་ལུ་ཤན་པཱས་ཅོ་ནའང་མོལ་ལད་ན། མན་ན་ང་ཞེ་དགོངས་ཤོག་བཏང་ནའང་མོལ་ལད་ན། ཏེ་ནེ་ཐེ་ཚོམ་མེད་པ་ང་ཏང་སུ་བོ་ཚང་མས་བི་ཇེ་པི་ཡ་ཐུགས་རྗེ་ཆེ་ཟེར་རིན་བོཊ་སལ་དགོས་ཤེས། ད་གལ་ཏེ་ཏེ་ཙོགས་མ་མཛད་ན་ཐེ་ཚོམ་སི་སྤེ་ར་རྐྱང་སལ་ན། འི་ཙོགས་ཅང་རེ་ཟོ་ལུ་ཤན་ཕིང་ངི་ནང་མ་མོལ་ན། དབུ་སྐྱོང་ཆེན་མོ་ནེ་ཡང་ཅང་མ་མོལ་ན་ཏེ་དོན་དག་ནོག། ང་ཏང་འི་སིགས་ཤེ་ཌུལ་བོ་རད་དེ་མ་ནེ་ཇུ་ཟེར་ཏེ་ཐོབ་ཅེས་མེད་ནོག་ཟེར་ཁན་བོ། ཏེ་ནེ་ད་རད་ཅེས་སི་ཕི་ཡ་ཏེ་ནེ་ཀོང་རེས་ནང་ཉམ་པོ་མང་ང་གོ་ཆོད་ཆ་ཅེས་ཨིན་ནོག། བི་ཇེ་པི་གོ་ཆོད་ཆ་ཅེས་མ་ནོག་རད་ཅེས་སི་ཕི་ཡ། ཅི་ཟེར་ན་ཁོང་རང་ངི་དབུ་སྐྱོང་གུན་གཙོ་གཞུང་ང་དུག་ཁན་ནི་ཕྱི་མི་གུན་ལ་ཁོང་རད་ཉན་ཅེས་མ་ནོག། རད་ཅེས་སི་ཕི་ཡ་བི་ཇེ་པི་གོ་ཆོད་ལུས་ཤེས་མ་ནོག། ཇུ་ཟེར་ཏེ་རྡེ་མའི་ཀ་བཏང་ཅེས་སི་ཕི་ཡ་ཀོང་རེས་མ་ནོག། བི་ཇེ་པི་མ་ཨིན་ནོག། ད་རད་དགོས་ན་ཏེ་ནེ་ཐག་བཅད་དེ་ང་ཏང་ཀོང་རེས་ནང་ཨ་པ་བོཊ་གུན་གང་བོའི་དབུ་སྐྱོང་གུན་རྒྱལ་ལ་ཡོད་ནའང་ཁོང་རང་ངི་ཀ་ཟུག་ཤིག་གལ་ཏེ་ང་ཞ་ཨིན་ནེ་ཁོང་ཨ་ནེ་བིང་ངད་མོལ་ལད་ནའང་ཏེ་ནང་བཞིན་ཏེ་ནེ་ཀོང་རེས་སྐྲག་བཅུག་དགོས་ཤེས་ཨིན་ནོག། གལ་ཏེ་རད་ཅེས་སི་སྡོམ་པ་ང་ཏང་ཆད་ན་ཏེ་ནེ་ཀོང་རེས་ནང་ཨ་པ་མེ་ནེ་བི་ཇེ་པི་ཡ་རད་ཉན་ཅེས་མེད་ནོག། སོང་པ་ངེ་ནི་འི་ཙོགས་ཤིག་ག་ང་རང་ངི་བོཊ་པོ་བཏང་ཨིན་བསམ་མ་རག། གལ་ཏེ་སྐབས་ཏོ་ཏེ་ནེ་ཐེ་ཚོམ་སོང་ན་རྣམ་རྟོག་ཅིག་ཆ་ན་རལ་ཉག་ཟེར་ཅིག་ཡང་རྣམ་རྟོག་ཆ་ན་ཀི་དེ་ཞག་ང་ཏང་བཏང་ཨིན་མོལ་ཏེ་དིལ་ལི་ཡ་ཨིན་ནའང་ད་ཨི་ལེག་ཤན་བུད་བུད་དེ་ཏེའོ་སྤེ་ར་ཨིན་ཚུག། ཏེ་སྟིང་ནེ་ཁོང་འགྱུར་ཅེས་ཨིན་ཏིག་དུག། ཏེ་སྟིང་ནེ་ཁོང་ངི་ང་ཏང་ཡང་ཞུགས་ཅེས་ཨིན་ཏིག་དུག་ཟེར་ཁན་ནི་ཙ་པིག་ཡང་ཐེ་ཚོམ་ཆ་ན་ཏེ་ནེ་ང་ཏང་ཐག་བཅད་དེ་ཡང་པར་ཊི་གུན་ཀ་འུན་མི་མཐུན་པའི་སྡེ་ཨིན་ཀ་འུན་ནེ་ཏེ་ནེ་རད་ཉན་ཅེས་ཡོད། ཁོང་ང་བོཊ་སལ་ཅེས་པོ་ལ་དྭགས་སི་མ་ཡོངས་པའི་ཕི་ཡ་མང་ང་ཁག་ཅན་ཆ་ཅེས་ཨིན། ད་ཅི་ཨིན་ནའང་སུའ་བོཊ་སལ་ཟེར་ཅེས་པོ་ད་ང་ཞུ་ཐུབ་ཅེས་ཏེ་ཙམ་ཞིག་མི་རག། ག་ཟ་ཅིག་སུའ་བོཊ་མ་སལ་ཟེར་ཅེས་པོ་ཨིན། ཏེ་ནེ་སུའ་བོཊ་མ་སལ་བོ་ནི་མདང་ནེ་ངེ་ཞུ་ཁན་ཙོགས་ལ་ཀ་པར་ཊི་ཞིག་ཡང་གལ་ཏེ་ཉེ་ཞའི་ཡུལ་ལི་ནང་ང་ཉེ་ཞའི་བོཊ་པོ་ཉེ་ཞའི་སྤྱོད་པའོ་ཉེ་ཞ་རང་བོ་ཏེ་ནེ་པེ་ནེ་ཡ་ཉོ་ཨིན་ཟེར་ཨིན་ཡོང་ན་ཏེ་བོ་ཉེ་ཞའི་ཕི་ཡ་མ་ཁྲེལ་བའི་སྤེ་ར་ཁོང་ང་མཛད་དེ་ནོག། ཨིན་སལཊ་ང་ཏང་བེ་ཟ་ཏི་ཞིག་ཅོས་ཏེ་ནོག་ཡོང་ར་ལེ། གལ་ཏེ་ཁོང་ང་ཉེ་ཞ་ཆང་བོ་དོལ་ཅིག་ག་ཉོ་ཨིན་སམ་མད་ན་ཡ་ཉེ་ཞ་ མགྲོན་ཅིག་བཏང་སྟེ་ཉན་ཚང་ང་ན་དེ་པར་ཊི་བོ་ཐག་བཅད་དེ་ངེ་ཞེ་བོཊ་སལ་དགོས་ཤེས་མ་ནོག། ཅི་ཡིན་ནང་མན་ནང་མ་ཚད་གཞོན་ནུ་ཁྱོག་ཐོང་ན་ཆུང་ཀུན་ལ་ངེ་ཞ་གོ་བ་བིང་སྟེ་ཡུལ་སྦྱང་ཅེས་སི་ཞབས་ཏོག་ཅིག་ཞུས་ཞུ་ཡིན། ངེ་ཞེ་ལ་མོ་བཱའིལ་ཀེམ་ར་ཡོད་དེ་ནོག། ངེ་ཞེ་ནམ་ཨི་ཙོགས་ཤིག་ཆད་ནང་པེ་ནེ་བཀྲམ་ཅེས་ཆང་བཀྲམ་ཅེས་སོགས་ཆད་ན་དེ་བའི་ནག་ཤ་རྒྱབ་སྟེ་དེ་བའི་གློག་བརྙན་རྒྱབ་སྟེ་དེ་བའི་སྐད་པོ་བཟུང་སྟེ་སོ་ཤལ་མི་ཌི་ཡའི་ཀ་པད་སྤེལ་ལ་མཛད། དེ་ནས་ངས་བསམ་པའི་ནང་ང་ནང་ང་ཏི་ཡུལ་ལི་མི་བོ་ཚང་མས་དེ་ནས་དེ་པར་ཊི་གཅིག་པོ་མ་ནས་བོཊ་བཏང་མི་བཏང་ཟེར་མཁན་པོ་ཐག་བཅད་དེ་མོན་བཅུག་ན་དེ་ནས་ཨི་ཙོགས་སུ་ཡང་ཅོ་ཅེས་པོ་མ་ནོག། ང་ཏང་ནག་ཤ་རྒྱབ་དགོས་པོ་ཁོ་རང་ཡོང་ཅེས་མ་ནོག། ང་རེ་བ་རག་ངེ་ཞ་ཚང་མའང་ཨི་བོ་མཉམ་པོ་བློ་མཐུན་སོང་སྟེ་དེ་ང་ཏི་ལ་དྭགས་སོ་མ་བོ་གཙང་མ་ཞིག་དྲང་པོ་ནང་དེ་ནས་བདེན་པའི་མག་ད་ནས་ཀ་བཞེངས་མཁན་ནི་ལ་དྭགས་སོ་མ་ཞིག་བཞེངས་ཡིན། དེ་ངའི་བསམ་མཁན་ནི་སྤེ་ར་གཉིས་ངེ་ཞ་ཞུས་ཏེ་ཡོད་པིན། མ་མོ་མཐོན་པོ་སོང་སྟེ་ཡོད་ན་དགོངས་པ་སལ་ལ་མཛད། ཐུགས་རྗེ་ཆེ།